መርሐባ ብኩም ሓይሳም መተቅብላትና፣ ምላ እት መዲነት አስመረ ለሀላ ስቱድዮ ቴሌቪዝዮን ኤረትርያ፣ እግል ዮም ለዳለ አክባር እግል ንቀድም እግልኩም ቱ። ለእግል ዮም ዱሉይ ለሀለ አክባር ለቀድም እግልኩም አሚነ ሀይሌ። ሰልፍ ኩሉ አርእስ አክባር። በርናምጅ ፍድኢት ዮም እብ ነያረት አስተብደ። ተእሂል አንፋር ኦዲት ዮም ተማም። መርከዝ ምህነት ተዕሊም ባጽዕ ለደርሶም ለዐለ አንፋር አድሐረ። ሩስያ ዲብ ሱርያ ሀደፍ ክምሰል ሰርገለት ሸርሐት። ዲብ ፍንጌ እስራኤል ወፈለስጢን ለትበጽሐት እትፋቅየት ክምሰል ፈሽለት ተአመረ። ቻይና ጀርቤ እስክ ማርስ ክምሰል ወዴት ሸርሐ። ምን አርእስ አክባር አዜ እት ተፋሲል ለአክባር። እዲናይ ፊራሮ ተጥዒም ድድ ሕማም ያብሶ እተ ክምሰልሁመ ቫይታሚን ኤ ውቁላም ሰብ ሰልጠት ሕኩመት ኤረትርያ፣ ወካይል መአሰሳት ምጅልስ ቅራን ዲብ ኤረትርያ ወብዕዳም ሙሽተረከት ዲባ ለሐድረወ መናሰበት ዮም ምዕል እብ ነያረት አንበተ። ወዚረት ዓፍየት አሰይደ አሚና ኑር ሑሴን ዲብ አስመዐተ ከሊመት፣ ምነ ውዛረት ዓፍየት እብ ተንሺጥ ለሰጀለቱ ዐውቴ ኦሮት በርናምጅ ተጥዒም ክምሰልቱ እትሊ ወክድ እሊ ህዬ፣ ድድ ሕማማት ፖሊዮ፣ ሰዕለት ዐባይ፣ ትክትክታ፣ ሮታ ቫይረስ ወብዕዳም 12 ጅንስ ተጥዒም እብ ንዛም ልትሀየብ ክም ሀላ እንደ ሐበረት፣ እሊ እግል ልሰርገል እብ ደረጀት ወጠን 285 ሳብታም ወ385 ሙትሐሪኪን መራክዝ እንደ አዳሌት ክምሰል ትሸቄ ወደሐት። ድድ 10 ሕማማት ለልትሀየብ ተጥዒም ዝያድ 75 ምን ምእት ደረጀት ባጽሕ ክም ሀለ፣ ክልኤ ጅንስ ምና ሕማም ህዬ እት ሐንቲ መራቀበት ጋብእ ሀለ ለትቤ ወዚረት አሚነ፣ እብለ ዮም ዓመት እግል ሰልፍ መረት ገብእ ለሀለ ወጠንያይ ፊራሮ ተጥዒም ያብሶ፣ 70 ምን ምእት ምን ሸዐብ ኤረትርያ ምን ዕምር ሐቴ እስክ 30 ሰነት ለዐማረ መዋጥኒን ፍድኢት እግል ልንስኦ፣ ምን ዕምር 6 ወርሕ እስክ 59 ወርሕ ለዐማሮም አጀኒት ህዬ ቫይታሚን ኤ እግል ልትሀየቦም ክምሰልቱ ሐበረት። ወኪል እዲናይት ሙነዘመት ዓፍየት ዲብ ኤረትርያ ሚስተር ማርቲንስ ኦቫቨርጆ ህዬ፣ ኤረትርያ ዲባ 450 ሚልዮን ሸዐብ ለቡ ምን ሰኔጋል እንደ አንበተ፣ አስክ ኤረትርያ ወኢትዮጵያ ለልትመደድ እብ ሕማም ያብሶ ለልትአዘ አካን ሰበት ትትረከብ፣ መትበጋስ ናይለ ፊራሮ አህምየቱ ዐባይ ክምሰልተ እንደ ሸርሐት፣ እግላ ገብአት እሉ ንዙም መዳላይ ዲብ ኤረትርያ እብ ዐውቴ ክምሰል ተምም ሸክ ለአለበ ክምሰልተ ሸርሐ። ወኪለት መርከዝ አጀኒት ምጅልስ ቅራን ዲብ ኤረትርያ ሚስ ሻን ኒሎቨር እብ እንክራ፣ ኤረትርያ እት ብግስቱ ለህሌት ወጠንያይ ፊራሮ ድድ ሕማም ያብሶ ወቫይታሚን ኤ ኦሮት ምነ ለዐበ ፊራሮ ተጥዒም ክምሰልቱ እንደ ሐበረት፣ መርከዝ አጀኒት ምጅልስ ቅራን እግል ልሰርገል ለተርእያ መዓወነት ዐባይ ክምሰል ተአከደት። ምን ዕምር ሐቴ እስክ 30 ሰነት ለዐማሮም ለትትሀየብ ፍድኢት ድድ ሕማም ያብሶ፣ ወእት ዕምር 6 እስክ 59 ወርሕ ለልትረከቦ አጀኒት ለልትሀየብ ቫይታሚን ኤ፣ ጆግራፍያይ፣ ፍሒና፣ ሓለት ጀው፣ ዲብ ወግም እብ አተዮት ዲብ ፍዕል ዲብ አውዓለቱ እት ክልኤ ለትከፋላ ቱ። እብ አሳስ እሊ አወላይ ገጽ ምን 15 እስክ 30 ኖቨምበር እት አቅሊም ምግብ፣ ግብለታይ ወቅብለታይ በሐር ቀያሕ፣ ምን 15 እስክ 30 ዲሰምበር ህዬ እት አቅሊም ግብለት፣ ዐንሰበ ወጋሽ ባርካ እግል ልትጋየስ ቱ። ዮም አምዕል እብ ነያረት ለትበገሰ ፊራሮ ተጥዒም ያብሶ ወቫይታሚን ኤ እት አቅሊም ግብለት ወቅብለት በሐር ቀያሕ ግሩም ገይስ ክምሰል ሀለ ወካይል ኤሪና ሐበረው። ቀደም እለ፣ እብለ ገብአ ዲብ ወቀሎት ፈሀም ለተርገዘ ተዕብያት ወበርናምጅ ለገብአ ዲቡ መዳላይ፣ ዲብ ሰርገሎት ሽቅል ነቲጀት ዐባይ ለአርኤ ክምሰል ሀላ ለሐብረ ወዴሕ። ፈርዕ ውዛረት ዓፍየት አቅሊም ግብለት በሐር ቀያሕ መስኡል በርናምጃት ተጥዒም አሰይድ ሁመድ እድሪስ እግል ኤሪና እተ ሀበየ ሐብሬ፣ እትለ እስክ 30 ኖቨምበር እት 206 መራክዝ ገብእ ለሀለ ፊራሮ፣ ሐድ 70 ምን ምእት ምን ዕሙማይ ብዝሐ ሸዐብ ናይለ አቅሊም ተጥዒም ድድ ያብሶ እግል ልትሀየብ፣ እግል 12 አልፍ አጀኒት ህዬ ቫይታሚን ኤ እግል ልትሀየብ ክምሰል ተሐበረ። እት አቅሊም ቅብለት በሐር ቀያሕመ እግለ ፊራሮ እግል አትባገሶት እተ ገብአት ዐደት እተ ተሌ ክልኤ ሳምን ሐድ 300 አልፍ ምን ሐቴ እስክ 30 ሰነት ለዐማሮም ክፋል ሙጅተማዕ ተጥዒም እግል ልንስኦ ክምሰል ልሰኤ ትሸርሐ። እት መዲነት ባጽዕ ወድዋረ ሌጠ ዝያድ 26 አልፍ መዋጥኒን ተጥዒም እግል ልንስኦ ክምሰልቱ ዲበ መናሰበት ሸርሐ። መክተብ መራጅዕ ዓም ምስል ናይ ዓም አብያት መካትብ መራጅዕ ዓም ወናይ መንጠቀት አፍሪቅያ መሕበር አብያት መክተብ መራጅዕ ዓም መትሃግየት ሉቀት እንግሊዝ እብ መትዓዋን ሀይቡ ለአስመነ እት ገበይ ክትበት ተቃሪር ኦዲት ለጋንሕ ተእሂል ተመ። እሊ ምን 11 እስክ 15 ኖቨምበር ለተህየበ ወ38 አንፋር መክተብ ሙራጅዕ ዓም ለሻረከው ተእሂል፣ ተቃሪር ኦዲት ሐጪር ወእግል ትፍሀሙ እብ ቀላል ገበይ እግል አዳለዮቱ ለሰዴ ደርስ እብ ምኤምረት ናይለ መጃል ተህየበ። ሙነስቅ ናይለ ተእሂል ሙዲር ኦዲት ሐብሬ ቴክኖሎጂ አሰይድ አማኑኤል ይስሐቅ እግል ኤሪና እተ ሀበዩ ሐብሬ፣ ሀደፍለ ተእሂል እግል ዐቦ ሽቅል ኦዲት እት ወግም ለለአተ ክምሰልቱ እንደ ሸርሐ፣ መቅያስ ኦዲት ምስል ወክድ ለልትቀያየር ሰበት ገብአ፣ እለ መጽእመ ምስል ሰብ ሽርከት እብ መትዓዋን ሕድ ለሸብህ ተእሂላት እግል ነዝሞ ክምሰልቶም ሐበረ። እለ ናይ መንጠቀት አፍሪቅያ መሕበር አብያት መክተብ ሙራጅዕ ዓም መትሃግየት ሉቀት እንግሊዝ ውቅልት ሜርሓይት ሽቅል ሐብሬ ሚስ አነሪ ፕሪቶሪዩስ እት ለህበቶ ሐብሬ፣ ለተእሂል እምር እግል ወቀሎት እግለ ጸንሐ ሽቅል እግል አትሓዮሶት ለሰዴ ክምሰል ዐለ እንደ ሸርሐት፣ እትለ መጽእመ እብ ደረጀት ደረጀቱ እንደ ልትወቀል ለመጽእ ተእሂላት እግል ልትሀየብ በርናምጅ ክምሰል ሀለ ተአመረት። ኤሪነ ለትሰአለቶም እተ ተእሂል ለሻረከው አንፋር፣ እግል ሽቅሎም ለሰዴ እምር እግል ልርከቦ ካፊ ወክድ ክምሰል ዐለ ሐቆለ ሐበረው፣ ክእኒ ለመስል ተእሂል እብ ለትደቀበት ገበይ ምን ልትነዘም፣ እት መትዓዋትለ ገብእ ለሀላ ነሻጣት ኦዲት ወዲበ እብ ነዳፈት ለቀርብ ተቅሪር ናይ ኦዲት ዶር ዐቢ ክምሰል ለህለ እግሉ ዳምናም ክምሰልቶም ሸርሐው። መርከዝ ተዕሊም ምህነት ባጼዕ እብ ምህነት አትጻበጦት ዐነድር ማይ፣ ምደት ሐብልት ከህረበት፣ መንገፎ በሐር፣ ጀለቦት ዓሳ፣ ብና ወሽቅየት ነብረ እግል አርበዕ ወርሕ ለአድረሰቶም 72 አዋልድ አንስ ለልትረከበ እቶም 170 ሸባብ ማለ 14 ኖቨምበር አድሐረት። ሙዲርለ መድረሰት መምህር ሱሌማን ጃብር እትለ ቀደመዩ ተቅሪር፣ ለሽቅል ምን ለአነብት ሳልስ ሰነቱ እድውር ለሀለ መርከዝ፣ እበ ናቢን አስባብ ምን ዐግሎ ተዕሊም ራይማም ለዐለው ወመግመጽ መናበረት ለቦም ሸባብ፣ አሳስያይ ምህነት እንደ ነስአው አብካት ሽቅል እግል ልትከለቅ እግሎም ወመንበረቶም እግል ልጠውሮ ነሽጥ ክምሰል ሀለ ሸርሐ። ለምህነት እብ ብሕታሆም ወእብ ሕበር እግል ለሽቅዮም ለቀድር ምስል ሐዳስ ቴክኖሎጂ ለልትአምር ክምሰልቱ እንደ ዘክረ፣ ብዕድ መጃላት ምህናት እግል አንበቶት ድራሳት ገብእ ክምሰል ሀለ አብርሀ። ለመርከዝ ተእሂል ተህይቦ ለህሌት ደርስ፣ እት አብካት ሽቅል ባብ ርሒብ ለከሰት ክምሰልቱ ለዘክረ መስኡል ፈርዕ ውዛረት ተዕሊም እቅሊም ቅብለት በሐር ቀያሕ መምህር ረሽድ መሐመድ ዑስማን፣ ውዛረት ተዕሊም እግል ሽቅል መትባገሲ ለገብእ መትሻቀይታት እብልሃ እግል ትወዝዕ ዲቦም ክምሰልተ ሐበረ። ወኪለ ምህነት ለነስአው ህዬ፣ ለእላ ከስበው ምህነት እት መንበረቶም አሳስየት ተቅይር ክምሰል ተአመጽእ እሎም ለቡተ እምነት እንደ ሸርሐ፣ እለ ባካት ለህለየ መአሰሳት ሕኩመት አብካት ሽቅል እግል ልክለቃ እግሎም አትፋቀደ። እት ውዛረት ተዕሊም ሙዲር ዓም ጀሃዝ ምህሮ እግል ዐባይ ወሜድያ ሰይድ ገብረዝጊ ድማ፣ እለ አስመዐ ከሊመት ካቲመ፣ ተዕሊም ምህናት እት በርናምጅ ዐመር ደውለት ሰኒ ምህም ክምሰልቱ እንደ ሸርሐ፣ ሕድ ለሸብህ መራክዝ ምህናት እስክ ብሩር ረይም እግል ምደት ልሸቀቱ ክም ሀለ ተአመረ። እት ሰነት 2017 ለተአሰሳ መርከዝ ተዕሊም ምህናት ባጽዕ፣ እት ለሐልፋ ናይ አርበዕ ደውረት ተዕሊም ምህናት፣ ሐድ 250 አዋልድ አንስ ለልትረከብ እቶም 500 ሸባብ እበ ናቢን መጃላት ምህናት ድሑር ሀለ። መክተብ መሕበር ወጠን አዋልድ አንሳት ኤሪትርያ ምዴርየት ሰነይ፣ መሻረከት አዋልድ አንሳት እት መጃላት ተዕሊም፣ ዓፍየት፣ ሐርስ ወብዕድ ለልትወቀል እቡ አብካት እግል ለህሌ ወእብ እቅትሳድ ርሐን ክምሰል ቀድራ እግል ልግባእ ሸቀ ክምሰል ህሌት ሸርሐት። መስኡለት ናይላ መክተብ አሰይደ መአዘ መሐራይ እት 4 ኖቨምበር ምስል ስካን እዳረት ደዋይሕ እለ ወድየቱ ልቃአት እትለ ምዴርየት ለመሕበር ምስል ሰብ ሽርከት እብ መትዓዋን ብዙሕ ነሻጣት ክም አግዳ ወዴራይ ልመድ እብላ ገብአ ተዕብያት ወታብዖት ወአሆታይ ተቅይር ክምሰል ሰጀላ ሸርሐት። እት መጃል ሐርስ ለትፈረረያ ብዝሓት አዋልድ አንስ እግል ርሐን ወዓይላተን ሰበት ልገብአያ እት ለትትሐመድ ደረጀት ክምሰል ባጽሐ እንደ ዘክረት፣ እሊ እግል ዝያድ ልትጠወር እት ምህሮ እግል ለሐየሰያ ጃእዛት እግል ልንሰአ ልትሸቀ ክም ሀላ ተአመረት። መክተብ መሕበር ወጠን አዋልድ አንስ ኤርትርያ ምዴርየት ሰነይ ዝያድ 7000 ስጁላት አንፋር ቡ። ሓይሳም ሙተቅብለትና አክባር ቀበት ዐድ ዲብ ልታም ሀላ፣ አዘ ለእቱ ነዐዴኩም አክባር ካርጅ ቱ። ሩስያ ዲብ ሶርያ ዐባይ ሀደፍ ክምሰል ሰጀለት፣ እሊማ ልግበእ እንዲኢኮን፣ ልሳዕ ለኢተማ ዐመልየት ክምሰል በ ርኢስ ቭላድሚር ፑቲን ዮም 14 ኖቨምበር አትአመረ። ዲብ መንጠቀት ኢድሊብ ወሶርያ ሌጣ እንዴ ገብእ፣ ምን ብዕዳት ዐዶታት ለመጽኦ መዓርደትመ ሐረከት ለርኡ ክምሰል ህለው፣ እብል አስባብ እሊ ህዬ እግል አብድዮቶም ወቅት እግል ልንሰእ ክምሰል ቀድር ርኢስ ፑቲን አፍሀመ። እት ሐንቴ ሙሰልሒን ጀሃት ለህሌት መንጠቀት ኢድሊብ፣ እብ ምን ኩለ ሶርያ ለዐቤት መታክል ናይ መስኩበት ክምሰልበ ርኢስ ሶርያ እተ ሀበዩ ሸርሕ ሐበረ። ሩስያ እብ አምር ሕኩመት ሶርያ ዲብ ዐድ ድድ ሙሰልሒን ዐመልየት ወዴ ክምሰል ህሌት ልትአመር። ሩስያ ወትርክ እትሊ ወቅት እሊ ዲብ እንክር ቅብለት ሱርያ ናይ ሕበር ሐረካት ዕስክርየት ወድየ ክምሰል ህለ ተቃሪር ለሐብር። ለሐረካት መስኩበት ሱርያ እግል አድመኖት ሀደፍ ለቡ ክምሰልቱ ልትሸረሕ ምንመ ህለ፣ እግለ ህሌት ሐለትለ ዐድ ዲበ ትኬለመት ደረጀት እግል ኢለአብጽሖ፣ እግለ ሐለት ምን ቅሩብ ለታብዖ ጀሀት ፈርሀቶም ሸርሐው። ሩስያ ወትርክ እግለ ደዋይሕ እት ሐንቲ መራቀበተን ሐቆ ለወደያሁ፣ እበ ገብእ ለህሌት ትሉሊት ናይ ሙሰልሒን ረብሸት አርወሐት ናይ ዐስሮታት አንፋር ክምሰል በዴት ተቃሪር ለሐብር። ዲብ መንጠቀት ቃዛ፣ ዲብ ፍንጌ እስራኤል ወሙሰልሒን ለትበጽሐ እትፋቅየት አትካረሞት ስላሕ፣ እት ዮም 15 ለትበጽሐ እትፋቅያት ክምሰል ፈሽለ ተቃሪር ሐበረው። ለዲብ ፍንጌ ዴሽ እስራኤል ወፈለስጢን ወሱልሓም እግል መደት ክልኤ አምዕል ሐቆ ለገብአ ለአይክ እብ ሕበር በህለት እብ በዐል ምግብ ምስር ለትበጽሐ እትፋቅየት 24 ሰዓት እንዴ ኢጸንዕ፣ እብ ክልኢቱ ለጃንብ ክምሰል ፈሽለ ልትሀደግ ሀላ። ዴሽ እስራኤል ምን ቅጣዕ ጋዛ ለክፍ ሮኬታት ክምሰል ገብአ ዲቡ እንዴ ሐበረ፣ ረድ ፍዕል ክምሰል ትነስእ ዲበ ልትሸረሕ ቱ፣ ዲብ ጀሀት ሱልሓም ፈለስጢኒንመ ሕድ ለሸብህ በሊስ ክምሰል ልትሀየብ ልትሀደግ ሀላ። እስራኤል ዮም 12 ኖቨምበር ዲብ ቅጣዕ ጋዛ ለክፍ ጣይራት ሐቆመ ወዴት፣ እብ አቡ አልዓጣ ለልትአመር ውቁል ሜርሓይ ዕስክርየት መጅመዐት እርሃብ ሐቆመ ቃትለት፣ ዲበ ድዋር ሐዲስ ደጊሽ ዕስክርየት ክምሰል ትረአ ለልትፈቀድ ቱ። እበ ዲብ ቅጣዕ ጋዛ ለገብአት ለክፍ ጣይራት፣ ሰማን አንፋር ናይ ሐቲ ዓኢለት ለልትረከቦ ቶም፣ ምን ልውሕዶ 34 ፈለስጢንይን ክምሰል ቀተለው፣ ዝያድ 70 ክምሰል ተሓከረው ሸርሕ መአሰሰት ዓፍየት ፈለስጢን ለትአምር። ሱልሓም ፈለስጢንይን እብ ጀህቶም፣ ዲብ እስራኤል ዲበ ወደው ለክፍ ዝያድ 60 እስራኤልይን ክምሰል ተሓከረው ተቃሪር ለሐብር። ቻይና እግለ ዲብ ፍዳ ፕላኔት ማርስ እግል ትብጻሕ እፍግርቱ ለህሌት ኤታን እግል ትውደዩ ለጸንሐ እግለ ሕፍዝ ክምሰል አትመመት ሐበረት። እግለ ሄራር እባ ትከስስ እት ለመጽእ ሰለስ አምዕል ዲብ መንጠቀት ሁበይ ዕውት ጀርቤ ክምሰል ገብአት ለሸርሐት ቻይና፣ ለኤታን ዲበ ለተሐደደ እግሉ ወቅት እግል ልግበእ ክምሰልቱ አፍሀመት። ቻይና እት ሰነት 2020፣ ዲባ ቀየሕ ፕላኔት ሰልፋይት ሄራር እግል ትውደ በርናምጅ ክምሰል በ ዲብ ልትአመር፣ እግል መደት አውርሐት ለጸንሕ ሕፍዝ እግል ቲደ ክምሰልተ ተሐብር። ዲብ ፍዳ ተርእዮ ለህሌት ሄራር ሒለት ለለህይብ ክምሰልቱ ሰብ መቅደረት ሸርሐው። ቻይና ቀደም እላ፣ ዲባ ግልቡብ ክፋል ናይ ወሬሕ ሰልፋይ ሄራር ክምሰል ወዴት ተቃሪር ለትአምር። ሓይሳም መተቅብለትና፣ ለእግል ዮም ድሉይ ለዐለ አክባር ዲብ ልታም ሀላ፣ አዜ ለእቱ ነዐዴኩም ቱ፣ ለእግል ዮም ድሉይ ለሀላ በራምጅና ቱ፣ እብ እንክሬ ደሐን መየው።